ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܓܘܢܩܐ ܕܐܕܝܐ ܒܚܙܝܐ ܝܬܘܢ ܝܠܗ ܡܝܩܪܐ ܪܝܡܘܢ ܐܘܫܥܢܐ. ܐܢܐ ܪܒܐ ܫܢ̈ܐ ܝܠܗ ܩܐ ܡܝܩܪܐ ܪܝܡܘܢ ܟܐ ܝܕܥܢ. ܕܪܚ ܫܠܡܐ ܥܠܘܗ، ܒܩܪܚ ܥܠܘܗ، ܬܢܐ ܪܝܡܘܢ ܡܢܝ ܝܠܗ. ܫܠܡܐ ܥܠܘܟ ܡܝܩܪܐ ܪܝܡܘܢ. ܪܒܐ ܒܫܝܢܐ، ܗܘܝܬܘܢ ܒܣܝܡ̈ܐ، ܐܝܩܪܐ ܡܘܬܒܝܬܘܢ، ܕܡܙܝܕ ܡܝܩܪܐ ܘܠܘܕܝܐ، ܐܚܢܢ ܚܬܪܘܟܘܢ ܪܒܐ ܓܒܝܚ ܠܗ، ܗܡܫܐ ܐܝܬܠܢ ܐܝܩܪܐ ܩܐ ܕܝܘܟܘܢ، ܓܢܝ ܟܡܐ ܫܢ̈ܐ ܩܕ ܒܚܙܝܐ ܝܘܚ ܟܠ ܚܕ ܫܢܬܐ ܩܐ ܕܝܢ ܒܬܟܪܝܬܘܢ، ܒܐܬܝܐ ܝܬܘܢ، ܐܝܬܠܢ ܐܝܩܪܐ ܩܬܘܟܘܢ. ܐܢܐ ܝܘܢ ܪܝܡܘܢ ܐܘܫܥܢܐ، ܕܡܬܐ ܕܥܕܐ، ܒܪܘܢܐ ܕܡܢܚܐ ܦܪܝܕܘܢ، ܘܫܡܐ ܕܝܡܝ ܝܠܗ ܐܢܐ. ܐܢܐ ܡܢ ܙܥܘܪܘܬܝ ܗܪ ܩܪܝܐ ܝܘܢ ܓܘ ܡܬܐ، ܗܠ class 5 ܩܪܝܐ ܝܘܢ ܓܘ ܡܬܐ ܕܥܕܐ. ܒܬܪ ܗܕܐ ܗܠ class 9 ܚܕ ܡܢ ܡܬܘ̈ܬܐ ܕܫܒܒ̈ܐ ܕܡܬܢ، ܒܫܡܐ ܬܘܠܬܦܐ ܩܪܝܐ ܝܘܢ ܓܘܗ ܗܠ class 9. ܒܬܪ ܗܕܐ ܚܝܫܐ ܝܘܢ ܠܡܕܝܢܬܐ ܕܐܘܪܡܝ، ܬܡܐ ܩܪܝܐ ܝܘܢ ܗܠ ܕܗܘ ܝܘܡܐ ܕܩܕ ܕܝܦܠܘܡܝ ܫܩܝܠܐ ܝܘܢ. ܒܬܪ ܕܝܦܠܘܡܝ ܒܠܝܓܐ ܝܘܢ ܒܦܘܠܚܢܐ ܝܘܡܐܝܬ ܩܐ ܩܢܝܬܐ ܕܙܘܙ̈ܐ، ܘܒܬܪ ܗܕܐ ܗܘܝܢ ܓܘ ܫܘܠܢ̈ܐ ܐܘܡܬܢܝ̈ܐ ܘܐܬܠܝܛܢܝ̈ܐ. ܡܝܩܪܐ ܪܝܡܘܢ، ܡܢ ܩܕܡ ܕܐܙܠܚ ܠܦܘܠܚܢܐ ܘܥܒܕܘܬܐ ܐܬܠܝܛܝܐ ܕܝܘܟܘܢ، ܡܢܕܪܫ ܕܥܪܚ ܠܡܬܐ ܕܥܕܐ. ܐܝܟ ܕܒܢܝ̈ ܐܘܡܬܢ ܟܐ ܝܕܥܝ، ܡܢ ܥܕܐ ܦܠܝܛܐ ܝܢܐ ܪܒܐ ܝܠܝܦ̈ܐ، ܟܬܒ̈ܐ، ܐܢܫ̈ܐ ܡܫܡܗ̈ܐ، ܐܗܐ ܠܐ ܐܬܝܐ ܠܣܪܒܐ. ܐܢܬ ܗܩܝ ܡܢ ܕܗܘ ܝܘܡܐ ܕܙܥܘܪܐ ܝܬ ܗܘܐ، ܡܢ ܕܗܘ ܝܘܡܐ ܕܒܬܟܪܐ ܝܬ، ܟܡܐ ܝܠ̈ܐ ܒܢܬ̈ܐ، ܟܡܐ ܒܬܘ̈ܬܐ ܐܝܬ ܗܘܐ ܓܘ ܡܬܐ ܕܥܕܐ. ܐܢܐ ܡܢ ܕܟܘܪܬܝ ܓܘ ܡܬܐ ܕܥܕܐ، ܥܕܢܐ ܕܬܙܐ ܒܩܪܝܐ ܝܘܢ ܗܘܐ، ܥܕܢܐ ܕܓܘ ܐܚܢܢ ܓܘ ܥܕܐ ܐܝܬ ܗܘܐ ܠܢ ܩܘܪܒܐ 80 ܒܬܘ̈ܬܐ. ܝܠ̈ܐ ܒܢܬ̈ܐ ܟܐ ܗܘܐ ܓܘ ܡܬܐ، ܛܒܘܠܐ، ܚܕ ܕܘܟܐ ܐܝܬ ܗܘܐ ܠܢ ܓܘ ܡܬܐ ܩܡ ܥܘܡܪܐ ܕܡܪܝ ܣܪܦܝܘܢܘܣ، ܙܡܚ ܗܘܐ ܬܡܐ، ܟܐ ܛܠܚ ܗܘܐ ܙܟܪܐ ܒܙܙܐ، ܕܪܘܙܐ، ܐܝܬ ܗܘܐ ܠܢ ܒܢܝ̈ ܡܬܐ ܟܐ ܐܬܝ ܗܘܘ ܡܢ ܐܒܕܢ، ܡܢ ܬܗܪܢ، ܡܢ ܐܗܘܙ، ܡܢ ܬܘܪܘܙ، ܩܝܛܐ ܩܐ ܕܝܢ ܪܒܐ ܫܦܝܪܐ ܟܐ ܗܘܐ، ܟܠ ܗܘ ܩܝܛܐ ܬܠܬܐ ܝܪ̈ܚܐ ܪܒܐ ܨܦܝܝ ܟܐ ܡܘܪܚ ܗܘܐ ܠܡܘܝܕܠܐ. ܒܬܪ ܩܝܛܐ ܦܪܩ ܗܘܐ ܥܕܢܐ ܕܒܪܙܢ̈ܐ، ܥܢܒ̈ܐ ܓܘ ܒܝܬܐ ܟܐ ܝܪܚ ܗܘܐ ܚܕ ܩܐ ܕܗܘ ܐܚܪܢܐ، ܐܒܗ̈ܬܢ ܟܐ ܗܘܐ ܟܠ ܐܣܝܪ̈ܐ ܡܘܝܕܠܐ. ܐܕܝܘܡ ܩܐ ܛܘܦܣܐ ܐܚܢܢ ܟܐ ܐܙܠܚ ܗܘܐ ܩܐ ܫܒܒܢ ܟܐ ܝܪܚ ܗܘܐ، ܫܒܒܢ ܟܐ ܐܬܝ ܗܘܐ ܩܐ ܕܝܢ، ܐܝܬ ܝܠ̈ܐ ܒܢܬ̈ܐ ܡܘܝܕܠܐ ܪܒܐ ܚܘܒܢ̈ܐ ܝܘܚ ܗܘܐ، ܪܒܐ ܨܦܝܝ ܝܘܚ ܗܘܐ ܡܘܝܕܠܐ. ܐܝܬ ܚܪܬܐ ܟܠ ܚܕ ܕܪܐ ܠܡܕܝܢܬܐ ܕܓܢܗ، ܐܚܢܢ ܡܢܕܪܫ ܟܐ ܗܘܚ ܒܠܝܓܐ ܒܫܘܠܢ ܡܬܐ، ܒܬܪ ܗܕܐ ܡܢܕܪܫ ܫܪܚ ܗܘܐ ܠܗܘܢ ܡܕܪܫܬܐ. ܐܚܢܢ ܟܐ ܬܢܚ ܢܗܪܐ ܕܢܙܠܘ، ܦܪܝܫܐܝܬ ܡܢ ܢܙܐ ܐܠܬܚ. ܥܕܐ، ܣܦܘܪܓܢ، ܡܘܫܐܘܐ، ܝܢܓܝܙܐ، ܠܐ ܚܕ ܣܗܡܐ ܙܘܕܐ ܐܚܢܢ حاصل ܫܩܠܚ، ܦܪܝܫܐܝܬ ܡܢ ܥܢܒ̈ܐ. ܟܐ ܗܘܝ ܠܢ ܕܐܟܝ ܚܒܘܫ̈ܐ، ܡܫܡܫ̈ܐ، ܐܝܢܐ ܦܪܝܫܐܝܬ ܟܠ ܛܥܘܢܝܬܐ ܕܝܢ ܝܢܐ ܚܛ̈ܐ ܡܢ ܥܢܒ̈ܐ، ܝܢ ܣܪ̈ܐ، ܐܗܐ ܝܢܐ. ܐܚܢܢ ܥܢܒ̈ܐ، ܩܕܡܝܬܐ ܥܕܢܐ ܟܐ ܬܢܚ ܙܪܓܐ ܟܐ ܗܘܝ ܫܗܪ ܡܪܬܝ ܡܪܝܡ، ܚܠܦ ܚܝܠܗ ܗܘܐ ܠܗ. ܩܡ ܟܠ ܓܒܚ ܩܐ ܟܫܡܝܫܐ ܝܘܡܐܝܬ ܐܟܠܬܐ ܕܓܢܢ. ܒܬܪ ܗܕܐ ܫܬܚܚ ܣܒܙܐ، ܝܢ ܫܒܚ ܥܢܒ̈ܐ ܩܐ ܦܩܕܝܣ. ܒܬܪ ܗܕܐ ܟܐ ܗܡ ܚܕܟܡܐ ܒܒܬ̈ܐ ܟܐ ܬܢܚ، ܐܝܟ ܡܢ ܩܕܡ ܬܦܫܬܐ ܠܗ ܩܬܢ ܛܘܦܣܐ ܡܢ ܐܒܗ̈ܬܢ، ܟܡܐ ܒܒܬ̈ܐ ܟܐ ܗܡܚ ܩܐ ܢܦܘܚܬܐ ܒܫܠܬܐ، ܟܡܐ ܒܒܬ̈ܐ ܟܐ ܗܡܚ ܩܐ ܚܘܡܪܐ. ܗܝ ܥܕܢܬܐ ܕܥܕܢܐ ܕܣܪܝܐ ܐܚܪܢܐ ܢܝܚܐ ܢܝܚܐ ܟܐ ܗܘܚ ܩܪܩܘܙܐ، ܚܘܡܪܢ ܟܐ ܗܘܚ ܗܘܕܪܘ، ܐܪܟܢ ܟܐ ܗܘܚ ܗܘܕܪܘ، ܢܦܘܚܬܢ ܒܘܫܠܘ، ܡܘܪܒܢ ܒܘܫܠܘ، ܗܘ ܡܢܕܝ ܟܐ ܗܘܚ ܙܡܘ ܩܐ ܟܠ ܕܗܘ ܣܬܘܢ. ܡܝܩܪܐ ܪܝܡܘܢ، ܐܚܬܘܢ ܗܘܡܙܡ ܠܘܟܘܢ ܒܘܬ ܥܢܒ̈ܐ، ܟܫܡܝܫ̈ܐ، ܒܘܬ ܣܒܙܐ، ܒܘܬ ܢܦܘܚܬܐ، ܚܕܟܡܐ ܒܘܬ ܫܪ̈ܒܬܐ. ܐܢܬ ܗܩܝ، ܓܘ ܕܗܝ ܥܕܢܐ ܕܩܕ ܐܚܬܘܢ ܙܥܘܪ̈ܐ ܝܬܘܢ ܗܘܐ، ܓܘ ܡܬܐ ܝܬܘܢ ܗܘܐ، ܐܝܬ ܗܘܐ ܠܢ ܐܝܕܐ ܓܘܪܐ، ܡܣܡܟܬܐ ܕܒܝ̈ܐ، ܐܝܬ ܗܘܐ ܠܢ ܫܪ̈ܒܬܐ ܐܚܪ̈ܢܐ، ܗܩܝ ܡܢ ܕܗܘ ܝܘܡܐ ܡܘ ܟܐ ܥܒܕܝܬܘܢ ܗܘܐ. ܐܚܢܢ ܥܕܢܐ ܙܥܘܪ̈ܐ ܝܘܚ ܗܘܐ، ܡܕܝܢܬܐ ܠܐ ܝܘܚ ܗܘܐ ܚܙܝܐ. ܐܢܐ ܚܡܣܢ ܓܢܝ ܐܝܬ ܗܘܐ ܠܝ ܚܡܫܐ ܚܬܘ̈ܬܐ، ܚܕ ܒܪܘܢ ܒܝܬܐ ܝܘܢ ܗܘܐ. ܒܒܘܢܝ ܠܐ ܡܨܐ ܗܘܐ ܟܠܢ ܠܒܠ ܗܘܐ ܠܡܕܝܢܬܐ. ܐܚܢܢ ܚܕ ܥܕܢܐ ܒܒܐ ܝܡܐ ܡܢ ܓܒܐ ܕܒܪܘܢܐ، ܟܐ ܟܠܒܠ ܗܘܐ ܡܕܝܢܬܐ. ܐܢ ܒܥܝܚ ܗܘܐ ܩܐ ܐܝܕܐ، ܒܒܢ ܐܒܗ̈ܬܢ ܫܩܠܝ ܗܘܘ ܠܢ ܨܘܠܐ ܝܢ ܙܘܠܐ، ܩܐ ܛܘܦܣܐ ܐܢ ܠܐ ܡܨܝ ܗܘܘ ܠܒܠܝ ܗܘܘ ܠܢ ܩܝܣܐ، ܟܠ ܗܘܐ ܠܗ ܒܐܩܠܢ. ܗܐ. ܩܝܣܐ ܟܠ ܗܘܐ ܠܗ، ܒܕܗܘ ܩܝܣܐ ܟܐܙܠ ܗܘܐ ܩܬܢ ܫܩܠ ܗܘܐ ܨܘܠܐ. ܗܝ ܥܕܢܬܐ ܩܐ ܥܐܕܐ ܓܘܪܐ، ܐܝܬ ܗܘܐ ܥܕܢܐ ܟܐ ܐܬܝܐ ܗܘܐ ܝܘܡܐ ܕܥܐܕܐ ܓܘܪܐ، ܝܡܢ ܒܒܢ ܩܬܢ ܡܣܘܩܐ ܒܝܗ ܒܩܠܦܐ ܕܒܨܠܐ، ܐܝܬ ܗܘܐ ܦܘܬܐ ܟܐ ܬܢܚ ܗܘܐ ܓܘ ܡܬܐ، ܟܐܙܠܝ ܗܘܘ ܡܢ ܘܪܙܢ̈ܐ، ܡܢ ܥܩܪܐ ܕܘܪܙܢ̈ܐ، ܡܢ ܕܒܬܪ ܘܪܙܢ ܐܘܪܡܐ، ܬܡܐ ܦܘܬܐ ܟܐ ܦܠܛܝ ܗܘܘ، ܟܐ ܡܝܬܝ ܗܘܘ، ܟܐ ܚܠܝ ܗܘܘ ܠܗ ܦܘܬܐ، ܟܐ ܡܒܪܙܝ ܗܘܘ ܠܗ ܒܬܪ ܡܒܪܙܬܐ، ܒܝܗ ܟܐ ܡܣܡܩܝ ܗܘܘ ܒܝܗ. ܗܝ ܥܕܢܬܐ ܟܐ ܣܦܪܚ ܗܘܐ ܩܕ ܩܫܐ ܐܬܝ ܗܘܐ ܩܬܢ ܨܠܝ ܗܘܐ ܨܠܘܬܐ ܘܥܐܕܐ ܥܒܕܚ ܗܘܐ ܠܗ ܓܘ ܡܬܐ. ܚܕܟܡܐ ܥܕܢܐ ܩܫܐ ܟܐ ܗܘܐ ܠܢ، ܚܕܟܡܐ ܥܕܢܐ ܩܫܐ ܠܐ ܗܘܐ ܠܢ، ܗܝ ܥܕܢܐ ܩܫܐ ܠܐ ܗܘܐ ܠܢ، ܟܐ ܬܢܚ ܚܘܪܕܟܢ ܕܡܬܐ. ܚܕ ܨܠܘܬܐ ܟܐ ܨܠܝ ܗܘܘ، ܬܡܐ ܟܐ ܙܡܚ ܗܘܐ ܓܘ ܥܘܡܪܐ، ܒܬܪ ܦܠܛ ܡܢ ܥܘܡܪܐ ܒܝܗ ܟܐ ܡܦܠܫܚ ܗܘܐ، ܟܠ ܚܕ ܠܒܝܬ ܓܢܗ، ܒܝ ܪܫܐ ܟܐ ܗܘܝܐ ܗܘܐ ܒܪܟܬܐ ܕܥܐܕܐ. ܒܝ ܐܢܝ ܚܘܪܕܟܢ̈ܐ ܟܐ ܙܡܝ ܗܘܘ 10 ܓܢܬ̈ܐ ܡܢ ܕܐܗܐ ܒܝܬܐ ܠܕܗܘ ܒܝܬܐ، ܗܪ ܐܢܝ 10 ܓܢܬ̈ܐ ܟܐ ܗܘܝ ܗܘܘ 50 ܓܢܬ̈ܐ، 50 ܓܢܬ̈ܐ ܟܐ ܗܘܝ ܗܘܘ، ܟܡܐ ܕܒܬܘ̈ܬܐ ܐܝܬ ܗܘܐ ܠܢ ܟܐ ܙܡܝ ܗܘܘ، ܟܐ ܥܒܪܝ ܗܘܘ ܓܘ ܒܬܘ̈ܬܐ، ܟܐ ܒܪܟܝ ܗܘܘ ܥܐܕܐ، ܟܐ ܐܟܠܝ ܗܘܘ، ܟܐ ܫܬܝ ܗܘܘ، ܒܪܡܫܐ ܕܐܝ ܗܘܐ ܟܐ ܪܩܕܝ ܗܘܘ، ܫܘܪܝ ܗܘܘ، ܟܐ ܗܘܐ ܠܢ ܚܕ ܥܐܕܐ ܪܒܐ ܫܦܝܪܐ. ܐܢܐ ܙܥܘܪܐ ܝܘܢ ܗܘܐ، ܨܦܝܝ ܐܗܐ ܡܢܕܝ ܒܬܟܪܢ. ܐܕܝܐ ܓܘ ܡܬܐ ܕܣܦܘܪܓܢ ܝܘܚ. ܡܝܩܪܐ ܪܝܡܘܢܕ ܐܝܟ ܕܐܡܝܪܗ ܒܢܝ̈ ܡܬܐ ܕܥܕܐ ܝܠܗ. ܥܕܐ ܠܣܦܘܪܓܢ ܪܒܐ ܩܘܪܒܐ ܝܢܐ، ܚܕ 10 دقيقة ܐܘܪܚܐ ܕܐܘܬܘܡܒܝܠ ܝܠܗ. ܐܢܐ ܡܢ ܡܝܩܪܐ ܓܝܘܪܓܝܣ، ܩܕ ܐܕܝܐ ܓܘ ܒܝܬܐ ܕܡܝܩܪܐ ܪܒܝ ܓܝܘܪܓܝܣ ܐܝܣܚܢ ܝܘܚ، ܚܫ ܠܢ ܠܡܬܐ ܕܥܕܐ، ܐܬܢ ܠܐ ܡܛܝ ܠܘܟ ܐܠܢ، ܚܫ ܠܢ ܡܬܐ ܕܥܕܐ ܚܕܝܪܐ ܠܢ، ܒܘܬ ܥܘܡܪ̈ܢܐ، ܚܕܟܡܐ ܥܘܡܪ̈ܢܐ ܚܙܝܐ ܠܢ، ܚܫ ܠܢ ܥܠܘܠܢ̈ܐ ܚܕܝܪܐ ܠܢ، ܐܝܢܐ ܐܕܝܐ ܐܚܬܘܢ ܓܢܘܟܘܢ ܗܩܝܡܘܢ ܩܕ ܒܢܝ̈ ܡܬܐ ܕܥܕܐ ܝܬܘܢ، ܓܘ ܕܗܝ ܡܬܐ ܓܘܪܘܣ ܝܬܘܢ، ܥܕܐ ܟܡܐ ܥܘܡܪ̈ܢܐ ܐܝܬ ܠܗ؟ ܐܝܬܘܢ ܒܣܝܡ̈ܐ، ܐܝܩܪܐ ܡܬܬܘܢ ܩܕ ܩܡ ܐܢܐ ܐܬܢ ܘܐܚܢܘܟܘܢ ܚܝܫܬܘܢ ܬܡܐ، ܪܒܐ ܡܚܠܝܬܐ ܒܛܠܒܢ ܦܫܡܬܐ ܝܠܗ ܩܕ ܐܢܐ ܡܢ ܫܘܠܐ ܕܪܢܓ ܐܬܐ ܠܝ، ܠܐ ܡܨܝ ܡܛܢ، ܐܝܬܘܢ ܒܣܝܡ̈ܐ، ܐܝܩܪܐ ܡܬܬܘܢ. ܐܚܢܢ ܓܘ ܥܕܐ ܐܝܬ ܠܢ ܫܒܥܐ ܥܘܡܪ̈ܢܐ. ܬܠܬܐ ܥܘܡܪ̈ܢܐ ܕܡܕܢܚܐ ܝܢܐ، ܚܕ ܥܘܡܪܐ ܕܩܬܘܠܝܩܝܐ ܝܠܗ، ܚܕ ܥܘܡܪܐ ܕܫܒܬܝܐ ܝܠܗ، ܚܕ ܥܘܡܪܐ ܕܦܪܣܒܝܬܪܝܐ ܝܠܗ. ܐܕܝܐ ܓܘ ܡܬܐ ܐܚܢܢ ܐܢܝ ܥܘܡܪ̈ܢܐ ܟܠܢ ܢܛܝܪ̈ܐ ܝܘܚ، ܚܡܘܝܐ ܝܘܚ ܨܦܝܝ، ܐܝ ܒܣܝܡܐ ܡܠܬܢ، ܡܐܟܐ ܡܢ ܬܡܐ ܙܘܙ̈ܐ ܗܝܘܪܢ ܐܢܝ ܥܘܡܪ̈ܢܐ ܒܫܘܪܚ ܨܦܝܝ ܚܡܚ ܠܗܘܢ. ܐܕܝܐ ܐܚܢܢ ܓܪܘܒܐ ܝܘܚ ܐܢܝ ܥܘܡܪ̈ܢܐ ܡܢܕܪܫ ܚܡܚ ܠܗܘܢ ܨܦܝܝ، ܘܗܝܪܬܐ ܒܛܠܒܐ ܝܘܚ ܡܢ ܒܢܝ̈ ܥܕܬ ܩܕ ܒܚܝܐ ܝܢܐ ܓܘ ܝܘܪܘܦ، ܓܘ ܟܢܕܐ، ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ، ܟܠ ܚܕ ܠܓܢܗ ܓܘܪܐ ܐܝ ܒܣܝܡܐ ܗܝܘܪܢ. ܐܝܬ ܟܡܐ ܕܡܨܝ ܗܝܪܢ ܟܐ ܡܨܚ ܐܢܝ ܥܘܡܪ̈ܢܐ ܚܡܚ ܠܗܘܢ، ܐܝܬ ܠܐ ܚܪܬܐ ܐܠܗܐ ܟܘܬ. ܡܝܩܪܐ ܪܝܡܘܢ، ܐܚܬܘܢ ܡܢ ܒܬܪ ܕܓܪܘܘܣܐ ܝܬܘܢ، ܒܪܚܫܐ ܝܬܘܢ ܓܘ ܡܕܝܢܬܐ، ܒܩܪܝܐ ܝܬܘܢ، ܒܓܒܪܐ ܝܬܘܢ. ܐܢ ܥܕܢܐ ܕܒܓܒܪܐ ܝܘܬ ܟܡܐ ܝܠ ܙܥܘܪܐ ܐܝܬ ܠܘܟ، ܩܐ ܡܢܝ، ܡܢ ܡܢܝ ܓܒܝܪܐ ܝܘܬ؟ ܐܢܐ ܫܢܬܐ ܕ1370 ܦܪܣܝܐ ܓܒܝܪܐ ܝܘܢ، ܒܪܬ ܙܘܓܝ ܝܠܗ ܕܡܬܐ ܕܣܢܓܪ، ܢܘܓܬܐ ܕܩܫܐ ܙܕܘܩ. ܫܡܗ ܝܠܗ ܠܝܢܐ. ܐܝܬ ܠܝ ܬܪܝ ܙܒܢܩ̈ܐ، ܚܕ ܡܢܗ ܫܡܗ ܫܪܐܝܠ، ܝܠܗ ܐܕܝܐ ܐܕܝܘܡ 20 ܫܢ̈ܐ، ܘܐܚܪܢܐ ܝܠܗ ܫܡܗ ܫܪܒܝܠ، ܐܝܟ ܕܐܡܪܐ ܝܢܐ ܒܬܪ ܫܡܐ ܕܡܪܝ ܫܪܒܝܠ ܓܘ ܠܒܢܢ. ܐܘܦ ܒܣܝܡܐ ܡܝܩܪܐ ܓܝܘܪܓܝܣ ܐܝܣܚܢܝ ܐܗܐ ܫܡܐ ܩܐ ܒܪܘܢܝ ܦܪܫ ܠܗ. ܐܘܦ ܕܐ ܝܠܗ 10 ܫܢ̈ܐ. ܒܣ ܐܢܬ 22 ܫܢ̈ܐ ܡܢ ܩܕܡ ܐܕܝܐ ܚܕܟܐ ܦܝܫܐ ܓܒܝܪܐ ܝܘܬ. ܡܝܩܪܐ ܪܝܡܘܢ، ܐܚܬܘܢ ܐܡܝܪܘܟܘܢ ܩܕ ܡܢ ܒܬܪ ܕܗܘܝܬܘܢ ܥܠܝܡܐ ܒܚܒܛܐ ܝܬܘܢ ܓܘ ܫܘܠܢ̈ܐ ܫܘܬܦܝ̈ܐ ܡܪܕܘܬܢܝ̈ܐ ܬܢܚ ܘܐܬܠܝܛܝ̈ܐ ܒܘܫ ܙܘܕܐ. ܐܢ ܥܕܢܐ ܝܗܘܐ، ܐܝܟܐ ܝܗܘܐ، ܕܐܟܝ ܫܘܪܐ ܠܘܟܘܢ ܐܚܬܘܢ ܒܕܐܗܐ ܦܘܠܚܢܐ، ܒܕܐܗܐ ܥܒܘܕܘܬܐ ܐܬܠܝܛܝܬܐ؟ ܓܘ ܡܬܐ ܫܘܪܝܐ ܝܘܢ، ܟܐ ܗܘܚ ܗܘܐ ܓܘ ܡܬܐ ܛܒܘܠܐ، ܓܘܬܐ، ܗܝܓܗ ܩܕ ܫܡܥ ܠܢ ܡܢܚܐ ܕܒܝܟܬܘܪ ܒܟܘܣ ܡܘܢܝܚ ܠܗ، ܡܢܚܐ ܪܒܝ ܝܘܣܦ ܣܒܪܐ، ܩܪܝܚ ܠܗ ܠܡܕܝܢܬܐ، ܬܒ ܠܢ ܗܡܙܡ ܠܗ ܡܥܘܕܠܐ، ܐܡܝܪܗ ܬܝܡܘܢ ܚܕ ܟܣܐ ܡܬܚܢ ܒܫܡܐ ܕܒܝܟܬܘܪ، ܡܢܚܐ ܒܝܟܬܘܪ ܒܟܘܣ. ܗܝ ܥܕܢܬܐ ܐܢܐ ܐܬܠܝܛܐܝܬ ܫܘܪܝܐ ܠܝ، ܡܘܬܒ ܠܢ ܟܣܐ ܕܡܢܚܐ ܒܝܟܬܘܪ ܒܟܘܣ ܒܪܚܛܐ. ܒܬܪ ܗܕܐ ܡܢܕܪܫ ܛܘܠܝܬ̈ܐ ܗܘܐ ܠܢ ܓܘ ܐܕܐ، ܫܘܪܐ ܠܢ ܛܘܠܐ، ܚܪܬܐ ܐܬܐ ܠܗ ܚܕ ܥܕܢܐ ܙܡܐ ܓܢܕܘܡ ܬܠܝܐ. ܡܢ ܓܒܐ ܕܕܘܠܬ ܐܝܬ ܗܘܐ لجنة خدمتگزاران بشر، ܓܘ ܡܬܐ ܕܐܕܐ ܐܝܬ ܗܘܐ ܚܕ ܕܘܟܐ. ܗܝ ܥܕܢܬܐ ܬܡܐ ܕܐ ܫܘܪܐ ܠܢ ܨܠܘܫܝ، ܡܢ ܩܕܡ ܕܝܢ ܕܐ ܡܝܩܪܐ ܓܘܪܓܝܣ ܝܣܚܢܕܢܝ ܐܝܬ ܗܘܐ، ܡܢ ܩܕܡ ܕܝܢ ܐܢܝ ܓܘ ܕܐܗܐ ܦܘܐ ܝܗܘܐ ܕܙܡܐ ܓܢܕܘܡ ܬܠܝܐ ܩܕ ܝܗܘܐ ܐܝܬ لجنة خدمتگزاران بشر. ܒܬܪ ܗܕܐ ܐܚܢܢ ܗܘܐ ܠܢ ܛܘܠܐ ܒܝܠ ܡܘܬܐ، ܒܝܠ ܣܦܘܪܓܢ ܐܕܐ. ܒܬܪ ܚܕܟܡܐ ܫܢ̈ܐ ܥܒܪܗܘܢ ܐܚܢܢ ܝܣܘܪܐ ܗܘܐ ܠܢ ܡܢ ܬܟܪܕܫܝ ܘܣܛܠܘܒܐ، ܗܘܐ ܠܢ ܛܘܠܐ ܡܘܝܕܠܐ ܘܕܙܬܟܐ ܘܬܟܪܕܫܝ، ܒܝܠ ܡܘܝܕܠܐ ܗܘܐ ܠܢ ܓܘ ܬܐ ܛܘܠܐ، ܐܬܐ ܠܗ ܥܕܢܐ ܡܛܐ ܠܗ ܓܘ ܕܡܝܬ ܒܥܝܢ ܐܢܕܝܢ ܩܐ ܕܝܘܟܘܢ ܬܢܢܘܢ، ܦܪܫܝܬܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܘܚܕܪ̈ܘܢܗ ܗܘܐ ܠܗܘܢ، ܗܝ ܥܕܢܬܐ ܐܢܐ ܒܬܪ 20 ܫܢ̈ܐ ܗܘܐ ܥܒܪܝ ܓܘ ܡܘܬܒܐ، ܕܐܟܝ ܡܝܩܪܐ ܘܠܘܕܐ ܐܚܬܘܢ ܝܬܘܢ، ܡܝܩܪܐ ܓܘܪܓܝܣ ܝܗܘܐ، ܪܒܝ ܣܪܓܘܢ ܣܘܠܝܡܢ ܝܗܘܐ، ܪܒܝ ܙܢ، ܪܒܝ ܫܡܥܘܢ، ܪܙܢܡܐ ܕܥܫܬܪ ܦܠܝܛ ܠܗ، ܐܢܐ ܚܕ ܡܚܫܚܬܐ ܝܗܒ ܠܝ ܩܐ ܪܙܢܡܐ ܕܥܫܬܪ، ܐܡܝܪܝ ܐܚܢܢ ܕܐ ܐܚܪܢܐ ܗܘܐ ܠܢ ܗܕܟܐ ܛܘܠܝܬ̈ܐ، ܐܢܐ ܡܢ ܪܒܝ ܣܪܓܘܢ ܣܘܠܝܡܢ ܩܡ ܠܢ ܚܫ ܠܢ ܠܬܝܒܐ. ܒܘܬ ܡܬܝܬܐ ܕܐܗܐ ܟܣܐ، ܐܬܐ ܠܢ ܐܗܐ ܟܣܐ ܒܫܡܐ ܕܢܝܣܢ ܡܘܬܒ ܠܢ. ܩܕܡ ܕܐܗܐ ܟܣܐ ܕܢܝܣܢ ܡܬܚ ܗܘܐ ܠܗ، ܐܚܢܢ ܠܐܟܐ ܡܘܬܐ ܫܘܪܐ ܠܢ ܛܘܠܐ ܡܘܝܕܠܐ، ܚܕܟܡܐ ܝܘܡܢ̈ܐ ܛܘܠܝܬ̈ܐ ܟܐ ܡܬܚ ܗܘܐ ܠܢ ܩܕܡ ܟܠ ܫܘܪܝܐ ܠܢ ܡܢ ܐܕܐ ܓܘ ܐܕܐ، ܚܪܬܐ ܓܘ ܣܛܠܘܒܐ، ܒܬܪ ܗܕܐ ܡܘܬܒ ܠܢ ܓܘ ܬܟܪܕܫܝ. ܒܬܪ ܗܕܐ ܐܢܝ ܛܘܠܝܬ̈ܐ ܐܬܐ ܠܗܘܢ، ܦܝܫ ܠܗ ܬܚܡܢܬܐ ܥܒܝܕܬܐ ܓܘ ܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ، ܒܝܠ ܡܘܬܒܐ ܐܬܐ ܠܗ ܡܘܬܒ ܠܢ ܟܣܐ ܕܚܘܝܕܐ. ܟܡܐ ܫܢ̈ܐ ܒܬܪ ܛܘܠܝܬ̈ܐ ܕܟܣܐ ܕܚܘܝܕܐ، ܕܐܟܝ ܗܪ ܗܝ ܥܕܢܬܐ ܬܘܢܝ ܠܝ ܩܕ ܡܝܩܪܐ ܪܒܝ ܣܪܓܘܢ ܣܘܠܝܡܢ ܬܝܒܪܐ ܡܘܬܒܐ ܕܐܘܪܡܝ ܘܚܕܪ̈ܘܢܗ ܗܘܐ، ܡܝܩܪܐ ܓܘܪܓܝܣ ܗܘܐ، ܕܐܟܝ ܡܝܩܪܐ ܘܠܘܕܐ ܐܚܬܘܢ ܝܬܘܢ ܗܘܐ. ܐܢܝ ܛܘܠܝܬ̈ܐ ܫܘܪܝܐ ܠܢ ܡܢ ܟܣܐ ܕܚܘܝܕܐ ܓܘ ܡܕܪܫܬܐ ܕܡܪܝܡ. ܒܬܪ ܗܕܐ ܐܢܝ ܛܘܠܝܬ̈ܐ ܓܘܪܘܣ ܠܗܘܢ ܗܠ ܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܘܚܕܪ̈ܘܢܗ ܬܡܐ ܐܬܐ ܠܢ ܡܝܕܢ ܙܘܪܙ ܠܢ ܒܝܕ ܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܘܚܕܪ̈ܘܢܗ، ܫܘܪܐ ܠܢ ܛܘܠܐ، ܗܪ ܐܢܝ ܛܘܠܝܬ̈ܐ ܡܘܬܐ ܡܘܬܒ ܠܢ. ܒܬܪ ܕܐܢܝ ܛܘܠܝܬ̈ܐ ܡܘܬܐ ܡܘܬܒ ܠܢ، ܒܬܪ ܗܕܐ ܐܬܐ ܠܢ ܣܝܕ ܠܢ ܒܝܕ ܬܝܒܪܢ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܘܚܕܪ̈ܘܢܗ ܒܝܬ ܐܬܠܝܛ̈ܐ ܕܐܘܪܡܝ، ܩܪܐ ܠܢ ܡܢ ܡܕܝܢܬ̈ܐ ܕܐܗܘܙ، ܬܗܪܢ ܘܐܒܕܢ ܘܬܘܪܘܙ. ܐܬܐ ܠܗܘܢ ܐܢܝ ܛܘܠܝܬ̈ܐ ܪܒܐ ܚܘܠܠ ܠܗܘܢ. ܒܬܪ ܪܒܐ ܚܘܠܠ ܠܗܘܢ ܐܗܐ ܟܣܐ ܡܘܚܕܪ ܠܢ ܒܝܕ ܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܘܚܕܪ̈ܘܢܗ، ܐܢܝ ܝܕܥܢ̈ܐ ܕܐܟܝ ܬܢܚ کارشناس ܕورزش، ܚܒܪ̈ܘܬܢ ܝܗܘܐ، ܡܘܚܕܪ ܠܢ ܥܒܝܕ ܠܢ ܟܣܐ ܕܬܡܘܙ، ܕܐܟܝ ܐܕܝܘܡ ܗܪ ܟܣܐ ܕܬܡܘܙ ܝܠܗ. ܪܒܐ ܨܦܝܝ ܐܕܝܐ ܩܕ ܗܘܡܙܡ ܠܘܟܘܢ ܒܘܬ ܥܒܕܘܬܐ ܐܬܠܝܛܝܬܐ ܕܓܢܘܟܘܢ، ܗܘܡܙܡ ܠܘܟܘܢ ܒܘܬ ܡܝܩܪܐ ܓܝܘܪܓܝܣ ܝܣܚܢܝ، ܗܝ ܥܕܢܬܐ ܓܘ ܡܘܬܒܐ ܝܗܘܐ، ܐܕܝܐ ܩܕ ܓܘ ܒܝܬܗ ܝܘܚ، ܓܘ ܡܬܐ ܕܣܦܘܪܓܢ ܠܙܡ ܡܢܕܪܫ ܡܕܟܪܚ، ܛܠܒܚ ܡܢܗ ܐܘܦ ܐܘܢ ܝܬܒ ܠܐܟܐ، ܚܕܟܡܐ ܙܐ ܐܘܢ ܗܩܐ ܡܝܩܪܐ ܓܝܘܪܓܝܣ ܒܘܬ ܥܒܕܘܬܐ ܕܐܝܬ ܠܗܘܢ ܗܘܝܐ. ܡܝܩܪܐ ܓܝܘܪܓܝܣ، ܩܕ ܐܚܬܘܢ ܪܒܐ ܥܕܢܐ ܗܘܝܬܘܢ ܬܓܒܪܢܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܘܚܕܪ̈ܘܢܗ، ܣܗܡܐ ܙܘܕܐ ܕܒܢܝ̈ ܐܘܡܬܢ ܩܕ ܐܕܝܐ ܩܬܘܟܘܢ ܒܚܙܝܐ ܝܢܐ، ܒܝܕܥܝܐ ܝܢܐ ܩܕ ܠܐܟܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܒܐܬܝܐ ܝܢܐ ܛܒܘܠܐ ܝܢܐ. ܟܘܝܐ ܗܡܙܘܡܝܬܘܢ ܒܘܬ ܕܐܢܝ ܐܬܪ̈ܘܬܐ ܩܕ ܝܠ̈ܐ ܘܒܢܬ̈ܐ ܡܝܬܝܐ ܝܢܐ ܠܐܟܐ ܛܒܘܠܐ ܝܢܐ، ܘܢܝܫܐ ܡܘܕܝ ܝܠܗ؟ ܐܢܐ ܚܕ ܡܢܕܝ ܬܢܢܘܟܘܢ، ܪܒܐ ܦܫܝܛܐ ܘܪܒܐ ܕܘܙ. ܐܚܢܢ ܛܠܝܬ̈ܐ ܕܩܕ ܥܒܕܚ ܓܘ ܐܝܪܢ، ܒܐܬܝܐ ܝܢܐ ܡܢ ܐܬܪ̈ܘܬܐ ܐܚܪ̈ܢܐ، ܛܠܝܬ̈ܐ ܒܝܠ ܚܕܟܡܐ ܓܗܘܕ ܝܢܐ. ܐܝܢܐ ܠܐ ܝܢܐ ܓܘ ܚܕ ܕܪܓܐ ܪܒܐ ܥܠܝܐ، ܓܘ ܚܕ ܕܪܓܐ ܪܒܐ ܠܬܚܬ ܘܟܘܦܐ ܝܢܐ. ܐܝܢܐ ܐܢ ܐܚܢܢ ܫܘܦܐ ܕܐܢܝ ܛܠܝܬ̈ܐ ܡܨܚ ܡܬܚ ܚܕܟܡܐ ܝܗܒܠܬܐ ܫܩܠܬܐ ܐܘܡܬܢܝܬܐ، ܣܦܪܝܬܐ ܘܡܪܕܘܬܢܝܬܐ، ܒܘܫ ܙܘܕܐ ܒܬ ܡܢܬܚ. ܐܢܐ ܟܐ ܒܥܝܢ ܐܗܐ ܡܢܕܝ ܡܚܫܚܢ ܩܕ ܛܠܝ̈ܐ ܗܘܝ، ܐܝܢܐ ܥܡܐ ܥܡ ܛܠܝ̈ܐ، ܐܗܐ ܗܘܝܐ ܝܗܒܠܬܐ ܫܩܠܬܐ ܓܘ ܩܨܬ̈ܐ ܐܘܡܬܢܝ̈ܐ، ܓܘ ܩܨܬ̈ܐ ܫܘܬܦܝ̈ܐ، ܓܘ ܩܨܬ̈ܐ ܡܪܕܘܬܢܝ̈ܐ. ܩܕ ܐܝ ܙܒܘܢ ܒܚܙܝܐ. ܝܥܢܝ ܫܘܩܢ ܐܗܐ ܝܠܗ ܩܕ ܫܒܘܩ ܡܢ ܕܐܢܝ ܛܠܝܬ̈ܐ، ܒܡܨܥܝܘܬܐ ܕܐܢܝ ܛܠܝܬ̈ܐ ܗܘܝ ܠܢ ܝܣܘܪ̈ܐ ܫܘܬܦܝ̈ܐ، ܡܪܕܘܬܢܝ̈ܐ ܘܣܦܪ̈ܝܐ، ܥܡ ܕܐܢܝ ܐܬܪ̈ܘܬܐ ܕܒܐܬܝܐ ܝܢܐ. ܐܢܝ ܐܬܪ̈ܘܬܐ ܡܢܝ ܝܢܐ ܡܝܩܪܐ ܪܝܕܡܘܢ ܩܕ ܒܐܬܝܐ ܝܢܐ ܠܐܟܐ؟ ܐܝܬܠܢ ܡܢ ܐܬܪܐ ܕܥܝܪܩ، ܐܬܪܐ ܕܐܒܗ̈ܬܢ ܟܡܐ ܕܠܐܟܐ ܝܠܗ، ܡܢ ܓܘܪܓܝܐ، ܡܢ ܐܪܡܢܝܐ، أرمنستان، ܘܡܢ ܣܘܪܝܐ. ܐܝܟ ܫܡܝܥ ܐܫܬܐ ܕܐ ܐܝܬܠܢ ܚܕܟܡܐ ܓܘܕ̈ܐ ܒܬ ܐܬܝ ܡܢ ܕܢܡܪܟ. ܡܝܩܪܐ ܪܝܡܘܢ، ܒܘܬ ܟܠ ܡܢܕܝ ܐܝܟ ܦܪܓ ܬܢܝ مبسوط، ܝܥܢܝ ܡܠܝܐܝܬ ܗܘܡܙܡ ܠܝ. ܐܝܢܐ ܟܐ ܒܥܝܢ ܬܢܢ ܥܠ ܚܕ ܢܘܩܙܐ، ܩܡܘ ܐܢܝ ܛܠܝܬ̈ܐ ܡܢ ܟܣܐ ܕܚܘܝܕܐ ܘܟܣܐ ܕܚܒܪܘܬܐ، ܪܚܡܘܬܐ، ܐܬܐ ܠܗܘܢ ܗܘܐ ܠܗܘܢ ܟܣܐ ܕܬܡܘܙ. ܐܗܐ ܪܒܐ ܐܢܫ̈ܐ ܓܘ ܕܘܢܝܐ ܟܐ ܒܥܝ ܝܕܥܝ ܠܗ ܩܕ ܩܡܘ ܐܗܐ ܟܣܐ ܗܘܐ ܠܗ ܟܣܐ ܕܬܡܘܙ. ܗܝ ܥܕܢܐ ܚܕܟܡܐ ܝܠ̈ܐ ܣܦܪ̈ܝܐ، ܚܕܟܡܐ ܝܠ̈ܐ ܩܕ ܡܘܪܕܢܐ، ܬܝܒ ܠܗܘܢ ܚܕܪ̈ܘܢܐ ܕܐܘܝܕܠܐ، ܐܚܢܢ ܕܥܡܐ، ܬܘܚܡܢܢ ܩܕ ܬܡܘܙ ܝܠܗ ܥܐܕܐ ܕܦܪܝܘܬܐ، ܡܦܪܝܬܐ ܕحاصل، ܡܦܪܝܬܐ ܕܛܥܘܢܝܬ̈ܐ، ܡܦܪܝܬܐ، ܐܣܠܢ ܐܝܟ ܬܢܚ ܐܢ ܥܐܕܐ ܕܐܟܝܬܘ ܐܢ ܩܝܡܚ ܬܚܡܢܚ ܒܘܬ ܕܝܗ، ܬܡܘܙ ܐܝܬ ܠܗ ܚܕ ܥܕܢܐ ܕܪܓܐ ܪܒܐ ܫܦܝܪܐ ܓܘܗ. ܥܠ ܕܐܗܐ ܒܢܝܬ ܬܘܚܡܢܢ ܩܕ ܐܗܐ ܟܣܐ ܥܒܕܚ ܠܗ ܟܣܐ ܕܬܡܘܙ. ܡܣܒܒ ܐܘܪܡܝ ܝܠܗ ܕܘܝܬܐ ܕܛܥܘܢܝܬ̈ܐ، ܕܘܝܬܐ ܕܥܢܒ̈ܐ، ܕܘܝܬܐ ܕܚܒܘܫ̈ܐ، ܕܘܝܬܐ ܕܛܥܘܢܝܬ̈ܐ، ܒܣ ܒܘܫ ܨܦܝܝ ܝܠܗ ܡܬܚ ܠܗ ܟܣܐ ܕܬܡܘܙ ܓܘ ܐܘܪܡܝ، ܒܫܡܐ ܕܟܣܐ ܕܬܡܘܙ، ܘܟܣܐ ܕܢܝܣܢ ܡܬܚ ܠܗ ܓܘ ܬܗܪܢ. ܐܗܐ ܡܢܕܝ ܗܘܐ ܠܗ ܩܛܝܬܐ ܠܗ ܒܝܕ ܟܠ ܕܐܢܝ ܪܫܢܝܘܬܐ ܕܒܝܬ ܐܬܠܝܛ̈ܐ، ܡܘܬܒ̈ܐ، ܫܘܬܦܘܝܬ̈ܐ، ܟܠ ܬܝܒ ܠܢ ܥܠ ܕܐܗܐ ܡܢܕܝ ܩܛܝܬܐ ܗܘܐ ܠܗ، ܘܩܛܝ ܠܢ ܥܠ ܕܐܗܐ ܡܢܕܝ ܩܕ ܟܣܐ ܕܬܡܘܙ ܓܘ ܐܘܪܡܝ، ܣܒܒ ܡܕܝܢܬܐ ܕܛܥܘܢܝܬ̈ܐ ܝܠܗ، ܡܕܝܢܬܐ ܕܝܩܢ̈ܐ ܘܓܠܠ̈ܐ ܝܠܗ، ܫܡܝܢܘܬܐ ܐܝܬ ܠܗ، ܘܟܣܐ ܕܢܝܣܢ ܡܬܚ ܠܗ ܓܘ ܬܗܪܢ. ܐܗܐ ܩܨܬ ܚܫܬܐ ܠܩܕܡܐ ܗܠ ܕܐܢ ܩܕ ܝܕܥܝܬܘܢ ܒܫܢ̈ܐ ܟܣܐ ܕܬܡܘܙ ܓܘ ܐܘܪܡܝ ܪܒܐ ܨܦܝܝ ܚܫܬܐ ܠܩܕܡܐ، ܘܗܪ ܒܕܗܝ ܥܕܢܐ ܟܣܐ ܕܢܝܣܢ ܟܡܐ ܬܝܒܐ ܝܠܗ ܓܘ ܥܕܢܐ ܕܥܐܕܐ ܕܢܘܪܘܙ. ܥܐܕܐ ܕܢܘܪܘܙ ܒܝܕܥܝܬܘܢ ܐܬܘܬܐܝܬ ܝܠܗ ܥܐܕܐ ܕܢܝܣܢ ܘܥܐܕܐ ܕܐܟܝܬܘ. ܡܣܒܒ ܗܝ ܥܕܢܬܐ ܫܘܫܛܐ ܐܘܡܬܢܝܐ ܟܕ ܡܘܬܒ ܠܗ ܝܘܡܐ ܕܢܝܣܢ، ܩܐ ܒܘܬ ܚܛܪ ܕܩܕ ܥܐܕܐ ܕܢܝܣܢ ܠܐ ܥܒܪ ܚܘܬ ܟܪܐ ܕܢܘܪܘܙ، ܡܘܝܐ ܠܗܘܢ ܕܪܝ ܠܗܘܢ 1 ܒܢܝܣܢ ܕܝܢ، ܝܥܢܝ ܬܫܥܝܬܐ ܒܒܠܝܬܐ. ܐܝܢܐ ܗܪ ܗܘ ܝܘܡܐ ܕܢܝܣܢ، ܝܢ ܬܢܚܢ ܫܪܝܬܐ ܕܫܢܬܐ، ܩܕ ܝܘܡܐ ܠܐ ܝܠܗ ܚܕ ܒܝܢܐ، ܗܪ ܟܝܢܐܝܬ ܝܠܗ ܝܘܡܐ ܕܢܘܪܘܙ. ܡܣܒܒ ܐܢܝ ܡܢܢ ܫܩܝܠܘܢ ܝܢܐ. ܐܚܢܢ ܠܐ ܝܘܚ ܡܘܕܝܢܐ ܡܢ ܗܝܟ ܚܕ ܐܘܡܬܐ. ܟܠ ܐܘܡܘܬ̈ܐ ܡܢܢ ܡܘܕܝܢܐ ܝܢܐ ܩܐ ܝܘܡܢ̈ܐ ܕܝܗ، ܐܝܟ ܢܘܣܪܕܠ، ܐܝܟ ܕܠܐ ܕܠܦܘ، ܐܝܟ قاشق‌زنی، ܕܠܬ ܕܠܦܘ، ܒܠܫܢܐ ܦܪܣܝ ܒܐܡܪܝ قاشق‌زنی. ܝܥܢܝ ܗܘ ܝܘܡܐ ܕܩܕ ܟܐܬܝ ܕܠܬ ܕܠܦܘ، ܕܘܠܦܐ ܕܠܦܬܐ، ܝܠܗ ܗܘ ܡܢܕܝ ܩܕ ܡܢ ܥܠܠ، ܡܢ ܫܘܪܫ ܨܠܐ ܠܬܚܬ. ܡܢ ܣܒܒ ܡܢ ܟܘܐ ܕܩܘܒܐ. ܓܪܓ ܕܥܪܢ ܚܕܟܐ ܒܬܪܐ. ܚܕ ܥܕܢܐ ܐܝܬ ܗܘܐ ܡܬܘ̈ܬܐ ܕܝܢ ܠܝܬ ܗܘܐ ܠܗܘܢ ܕܘܝܬܐ ܕܫܚܘܢܬܐ، ܒܝܬ ܫܚܘܢܬܐ. ܒܝܬ ܫܚܘܢܬܐ، ܒܝܬ ܚܝܘܬܐ، ܒܝܬ ܡܛܒܥܐ، ܒܝܬ ܚܝܘܬܐ. ܟܠ ܡܢܕܝ ܝܗܘܐ ܚܕ ܕܢܐ ܒܝܬܐ ܬܢܘܪܐ. ܗܘ ܬܢܘܪܐ ܝܗܘܐ ܚܡܝܢܐ ܡܢ ܚܪܦܐ ܕܩܪܬܐ ܫܦܘܪܬܐ ܕܗܝ ܥܕܢܐ. ܐܝܬܐ ܩܐ ܒܘܬ ܚܛܪ ܩܕ ܬܢܐ ܦܠܛ ܗܘܐ، ܟܡܐ ܝܬܝܒܐ ܚܕ ܒܙܐ ܥܠܠ، ܟܐ ܗܘܝ ܗܘܐ، ܫܡܐ ܕܗܝ ܝܗܘܐ ܟܘܐ ܕܩܘܒܐ. ܘܓܘܗ ܟܡܐ ܝܬܝܒܐ ܚܕ ܕܢܐ ܩܘܨܘܢܬܐ. ܐܝܢ ܐܝܡܢ ܩܕ ܫܡܫܐ ܡܛܝܐ ܗܘܐ ܩܕ ܚܕܟܐ ܦܓܪܐ ܫܚܡ ܗܘܐ، ܟܐ ܐܣܩܝ ܗܘܐ ܥܠܡܐ ܥܠ ܓܪܐ، ܟܐ ܡܣܩܝ ܗܘܐ ܥܡܗ ܐܟܠܬܐ، ܫܬܝܬܐ، ܟܠ ܡܢܕܝ، ܟܐ ܚܕܝ ܗܘܐ ܩܕ ܣܬܘܐ ܦܪܩ ܠܗ، ܘܒܨܘܢܬܐ ܟܐ ܡܩܕܝ ܗܘܐ ܠܗ ܘܡܠܘ ܟܐ ܫܘܪܝ ܗܘܐ. ܗܪ ܐܝܟ ܕܗܘ ܡܢܕܝ ܕܩܕ ܓܘ ܒܝܬ ܢܗܪܝܢ ܥܕܢܐ ܕܥܐܕܐ ܕܐܟܝܬܘ ܟܐ ܥܒܕܝ ܗܘܐ ܠܗ. ܐܝܬܐ ܐܝܐ ܗܘܐ ܠܗ ܥܠܬܐ ܩܕ ܐܢܐ ܪܒܐ ܡܘܪܝܚ ܠܝ ܚܒܪܝ، ܟܐ ܒܥܝܢ ܬܢܢ ܩܕ ܐܚܢܢ ܢܝܣܢ ܝܗܒܠܢ ܩܐ ܒܢܝ̈ ܬܗܪܢ ܘܬܡܘܙ ܗܘܐ ܠܗ ܕܐܘܪܡܝ. ܒܫܢ̈ܐ ܓܘ ܕܫܝܬܐ ܪܘܝܚܐ ܘܫܡܝܢܐ ܕܐܘܪܡܝ، ܒܡܨܥܝܘܬܐ ܕܪܒܐ ܡܝܠܐ، ܩܕ ܐܢܐ ܠܐܟܐ ܟܡ ܗܝ ܥܕܢܐ ܡܝܩܪܐ ܐܝܕܐ ܗܘܪܡܙܝ ܝܗܘܐ رئيس ܕباشگاه ܕܝܢ، ܡܢ ܩܕܡ ܕܐܘܢ ܡܝܩܪܐ ܪܝܡܘܢ ܘܫܢܐ ܝܗܘܐ ܬܓܒܪܢܐ ܓܘܢܝܐ ܕباشگاه، ܝܥܢܝ مدير داخلي ܝܗܘܐ، ܘܪܒܐ ܫܪܟܐ ܐܢܫ̈ܐ ܕܝܢܐ ܚܝܫܐ ܝܢܐ، ܘܐܗܐ ܪܘܫܡܐ ܢܛܝܪܘܚ. ܘܐܕܝܘܡ ܙܐ ܓܘ ܐܘܪܡܝ ܐܢ ܒܚܙܝܐ ܝܬܘܢ ܥܐܕܐ ܕܬܡܘܙ، ܝܢ ܪܘܫܡܐ ܕܬܡܘܙ، ܝܢ ܙܘܝܚܐ ܕܬܡܘܙ، ܦܝܫܐ ܝܠܗ ܕܒܝܩܐ، ܗܪ ܗܝ ܒܢܝܬܐ ܝܠܗ ܩܕ ܐܢ ܝܠ̈ܐ ܐܘܡܬܢܝ̈ܐ ܡܘܬܒܐ ܠܗ. ܪܒܝ ܒܠܕܝܐ. ܣܒܒ ܗܝ ܥܕܢܐ ܒܢܝ̈ ܐܘܪܡܝ ܪܒܐ ܝܗܘܐ، ܐܠܗܐ ܡܙܝܕ ܠܗܘܢ، ܟܠ ܐܝܟܐ ܕܝܢܐ ܫܠܡܝ ܐܝܩܪܝ ܩܬܗ. ܐܘܚܟܐ ܒܢܝ̈ ܐܘܪܡܝ، ܥܡܪܢܐ ܕܐܘܪܡܝ ܐܬܘܪܝܐ ܪܒܐ ܝܗܘܐ، ܩܕ ܚܘܒ ܟܝܢܐܝܬ ܥܕܢܐ ܕܩܕ ܥܡܪܢܐ ܪܒܐ ܝܢܐ، ܓܘܗ ܐܬܠܝܛ̈ܐ ܦܠܛܝ، ܓܘܗ ܐܫܝܢ̈ܐ ܦܠܛܝ، ܟܠ ܡܢܕܝܢ̈ܐ ܦܠܛܝ. ܐܝܬ ܐܝܬ ܗܘܐ ܠܢ ܐܫܝܢ̈ܐ، ܕܡܓܕ ܐܫܝܢ̈ܐ، ܕܘܟܢ̈ܐ ܕܫܘܦܐ ܕܓܠܓܡܝܫܐ ܘܩܛܝܠܐ ܓܢܒܪܐ. ܐܝܢܐ ܐܕܝܘܡ ܥܠܬܐ ܕܦܫܡܬܐ ܝܠܗ، ܕܘܟ ܝܬܝܒܐ ܓܘ ܚܕ ܕܢܐ ܡܬܐ، ܩܕ ܫܒܥܐ ܬܡܢܝܐ ܓܢܝܗܝ ܠܝܬܢ ܓܘܗ ܐܬܘܪ̈ܝܐ. ܐܝܢܐ ܐܚܪܢܐ ܥܠ ܒܢܝܬ، ܥܠ ܟܘܟܐ ܕܗܝ ܐܘܡܬܢ، ܐܚܪܢܐ ܙܐ ܕܘܟ ܒܢܐ. ܡܢ ܣܒܒ ܟܐ ܒܥܝܚ ܕܘܪܢ ܠܐ ܡܢܫܚ ܠܗ، ܩܐ ܝܠܢ، ܩܐ ܟܠܦܬܢ، ܩܐ ܙܥܘܪܢ، ܐܢܝ ܩܕ ܓܪܘܣܝ، ܡܠܦܚ ܠܗ ܘܗܘܝ ܐܢܝ ܙܐ ܚܕ ܝܘܡܐ ܐܫܝܢ̈ܐ.